ኦሪት ዘመሳፍንት ምዕራፍ 1። ወኮነ እምድኅረ ሞተ ኢያሱ ተስእሉ ደቂቀ እስራኤል ኀበ እግዚአብሔር እንዘ ይብሉ መኑ የዐርግ ለነ ኀበ ከናኔዎን መልአክ ዘይትቃተሎሙ ለነ። ወይቤሎሙ እግዚአብሔር ይሁዳ ይዕርግ። ወናሁ አግባእክዋ ለምድር ውስተ እዴሁ። ወይቤሎ ይሁዳ ለስምዖን እኁሁ ዕርግ ምስሌየ በውስተ መክፈልትየ ወንትቃተሎሙ ለከነዓን ወአሐውር አነኒ ምስሌከ በውስተ መክፈልትከ። ወሖረ ስምዖን ምስሌሁ ወዐርገ ይሁዳ ወአግብኦሙ እግዚአብሔር ለከናኔዎን ወለፌርዜዎን ውስተ እዴሁ ወቀተሎሙ በባዜቅ 1000 ብእሴ። ወረከብዎ ለአዶኒቤዜቅ በባዜቅ ወተቃተልዎ ወቀተልዎሙ ለከናኔዎን ወለፌርዜዎን። ወጐየ አዶኒቤዜቅ ወዴገንዎ ወተለውዎ ወአኀዝዎ ወመተሩ አርእስተ እደዊሁ ወእገሪሁ። ወይቤሎሙ አዶኒቤዜቅ ዘ70 ነገሥት አርእስተ እደዊሆሙ ወእገሪሆሙ ምቱራት ሀለዉ ወአስተጋቢእየ በታሕተ ማእድየ ወበከመ ገበርኩ ከማሁ ፈደየኒ እግዚአብሔር። ወወሰድዎ ኢየሩሳሌም ወሞተ በህየ። ወተቃተሉ ደቂቀ ይሁዳ ምስለ ኢየሩሳሌም ወአስተጋብእዋ ወቀተልዋ በአፈ ሐጺን ወአውዐዩ ሀገራ በእሳት። ወእምዝ ወረዱ ደቂቀ ይሁዳ ይትቃተልዎሙ ለከናኔዎን እለ ይነብሩ ውስተ አድባር። ወሖረ ይሁዳ ውስተ ከናኔዎን እለ ይነብሩ ውስተ ኬብሮን ወወፅኡ ሰብአ ኬብሮን ወተቀበልዎሙ። ወስማ ለኬብሮን ትካት ቀርያርቦቃሴፌር። ወቀተልዎሙ ለሴሲ ወለኡኪማም ወለታሜን ትውልደ ዔናቅ። ወሖሩ እምህየ ኀበ እለ ይነብሩ ዳቤር ወስማ ለዳቤር ትካት ሀገረ መጽሐፍ። ወይቤ ካሌብ ለዘቀተላ ለሀገረ መጽሐፍ ወአስተጋብአ እሁቦ አስካሃ ወለትየ ትኩኖ ብእሲተ። ወአስተጋብአ ጎቶንያል ወልደ ቄኔዝ እኁሁ ለካሌብ ዘይንእስ ወወሀቦ አስካሃ ወለቶ ትኩኖ ብእሲተ። ወሶበ ለሐዊር አምከራ ጎቶንያል ተስእሎ ለአቡሃ ይጸግዋ ወልደ ወፍር ወአንጐርጐረት በዲበ አድግ ወጸርሐት ወትቤ ውስተ ብሔረ አዝያብ ፈነውከኒ። ወይቤላ ካሌብ ምንተ ኮንኪ? ወትቤሎ አስካ ሀበኒ በረከተ እስመ ብሔረ አዝያብ ፈነውከኒ ወወሀበኒ ቤዛ ማይ። ወወሀባ ካሌብ በከመ ትፈቱ በልባ ቤዛ ሕማም ወቤዛ ትካዝ። ወደቂቀ ዮባብ ቄንያዊ ሐሙሁ ለሙሴ ዐርጉ እምሀገረ ፊንቆን ኀበ ደቂቀ ይሁዳ ውስተ ሐቅለ ይሁዳ ዘመንገለ አዜብ ውስተ ሙራደ አራድ። ወሖረ ወነበረ ምስለ ሕዝብ። ወሖረ ይሁዳ ምስለ ስምዖን እኁሁ ወቀተልዎሙ ለከናኔዎን እለ ይነብሩ ውስተ ሴፍር ወአሕረምዋ ወአጥፍእዋ። ወኢተዋረሳ ይሁዳ ለጋዛ ወለደወላ ለአስቃሎና ወለደወላ ለአቃሮን ወለደወላ ለአዛጦን ወለደወላ ወሙፋራቲሃ። ወሀለወ እግዚአብሔር ምስለ ይሁዳ ወተዋረሰ ደብረ ወስእነ ተዋርሶቶሙ ለእለ ይነብሩ ውስተ ቈላት እስመ ሰረገላተ ሐጺን ሎሙ። ወወሀብዎ ለካሌብ ኬብሮን በከመ ይቤ ሙሴ። ወተዋረሰ እምህየ 30 አህጉረ ወአሰሰሎሙ እምህየ ለሠለስቱ ደቂቀ ዔናቅ። ወለኢያቡሴዎን እለ ይነብሩ ውስተ ኢየሩሳሌም ኢያሰሰልዎሙ ደቂቀ ብንያሚ ወነበሩ ኢያቡሴዎን ምስለ ደቂቀ ብንያሚ እስከ ዛቲ ዕለት። ወዐርጉ ደቂቀ ዮሴፍ እሙንቱኒ ውስተ ቤቴል ወእግዚአብሔር ምስሌሆሙ ወተዐየኑ ወርእይዋ ለቤቴል ወስማ ለይእቲ ሀገር ትካት ሎዛ። ወርእዩ ሰብአ ማዕቀብ ብእሴ እንዘ ይወፅእ እምሀገር ወአኀዝዎ ወይቤልዎ አርእየነ ምብዋዓ ለሀገር ወንገብር ምሕረተ ምስሌከ። ወአርአዮሙ እንተ ኀበ ይበውእዋ ለሀገር ወቀተልዋ ለይእቲ ሀገር በአፈ ሐጺን ወለዝክቱሰ ብእሲ ወለአዝማዲሁ አግዐዝዎሙ። ወአተወ ውእቱ ብእሲ ውስተ ምድረ ኬጤኤን ወነደቀ በህየ ሀገረ ወሰመየ ስማ ሎዛ ወውእቱ ኮነ ስማ እስከ ዮም። ወኢተዋረሰ ምናሴ ቤተ ሶን እንተ ሀገረ ሶቂቶን ወአዋልዲሃ ወኢጺኦታቲሃ ወኢኤቀጸ ዐድ ወአዋልዲሃ ወኢእለ ይነብሩ ውስተ አዶር ወአዋልዲሃ ወኢእለ ይነብሩ ውስተ ዶር ወኢእለ ይነብሩ ውስተ በለዓም ወአዋልዲሃ ወኢእለ ይነብሩ ውስተ መጌዶ ወአዋልዲሃ ወኢእለ ይነብሩ ውስተ ዮበለዓም ወአዋልዲሃ። ወአኀዙ ከነአን ይንበሩ ውስተ ይእቲ ምድር። ወእምዝ ሶበ ጸንዑ እስራኤል መጸብሔ ረሰይዎሙ ለከነአን ወአጥፍኦሰ ኢያጥፍእዎሙ ወኤፍሬምኒ ኢያጥፍእዎሙ ለከናኔዎን እለ ይነብሩ ውስተ ጋዜር ወነበሩ ከናኔዎን ማእከሎሙ ውስተ ጋዜር ወኮንዎሙ መጸብሔ። ወዛብሎንሂ ኢያጥፍእዎሙ ለእለ ይነብሩ ውስተ ቄድሮን ወለእለ ይነብሩ ውስተ አማን ወነበሩ ከናኔዎን ማእከሎሙ ወኮንዎሙ መጸብሔ። ወአሴርኒ ኢያጥፍእዎሙ ለእለ ይነብሩ ውስተ ዓካ ወኮንዎሙ መጸብሔ ወለእለ ይነብሩ ውስተ ዶር ወለእለ ይነብሩ ውስተ ዶላፍ ወለእለ ይነብሩ ውስተ ሲዶና ወአስኮድ ወኬድያ ወአፌቅ ወሮአብ። ወነበረ አሴር ማእከለ ከናኔዎን እለ ይነብሩ ውስተ ይእቲ ምድር እስመ ስእነ አጥፍኦቶሙ። ወንፍታሌምሂ ኢያጥፍእዎሙ ለእለ ይነብሩ ውስተ ቤተ ሳሚስ እስመ ስእኑ አጥፍኦቶሙ ወኢእለ ይነብሩ ውስተ ቤቴኔስ ወነበሩ ማእከሎሙ ለከናኔዎን ለእለ ሀለዉ ውስተ ይእቲ ምድር ወኮንዎሙ መጸብሔ እለ ይነብሩ ውስተ ቤተ ሳሚስ ወውስተ ቤቴኔስ። ወአጠቅዕዎሙ አሞሬዎን ለደቂቀ ዳን በውስተ አድባር እስመ ኢያበውህዎሙ ይረዱ ውስተ ቈላት። ወአኀዙ አሞሬዎን ይንበሩ ውስተ ደብረ መርስኖኖስ ዘቦ ውስቴቱ ድብ ወቈናጽል። ወጸንዐት እዴሆሙ ለቤተ ዮሴፍ ላዕለ አሞሬዎን ወኮንዎሙ መጸብሔ። ወደብረ አሞሬዎን ወኢዩሜዎን ላዕላይ ዘአቅራቢን እለ ውስተ ላዕላይ ኰኵሕ።